ເຊົ້ານີ້ໝອກລົງຫຼາຍ ໝອກລົງໜາ ເອົາສາຍໆອອກມາແດດຂຶ້ນ ແດດສ່ອງ ໝອກຢຸດແລ້ວ ກໍເລີຍເອົານ້ຳສະອາດມາຫົດຜັກທັງສວນອີກ ຫົດແມ່ນທັງສວນເລີຍ ເພາະວ່າມື້ໃດມີໝອກໜານີ້ກໍຕ້ອງເອົານ້ຳມາຫົດລາດອີກ ເພື່ອລ້າງສານພິດທີ່ມານຳໝອກ ບໍ່ຊັ້ນວ່າໃບຜັກຊິເຫຼືອງ ຊິໄໝ້ ເປັນຄືໄຟໄໝ້ເລີຍ ຕ້ອງລີບລ້າງອອກ. ໂດນໄປແລ້ວ ໃບນີ້ໂດນແລ້ວ ເຫຼືອງເລີຍ ໂດນແລ້ວ.